ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܟܕ ܝܬܘܢ ܒܐܬܝܐ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܕܘܟܪܢܐ ܕܫܡܘܢܝ ܘܕܒܢܘܢ̈ܗ. ܘܗܕܟ ܓܘ ܕܐܗܐ ܝܘܡܐ، ܡܢ ܩܕܡ ܕܥܒܪܚ ܓܘ ܥܘܢܝܬܐ ܕܩܢܟܐ ܘܕܪ̈ܙܐ، ܩܐ ܡܕܥܢܘܬܐ ܙܥܘܪܬܐ ܒܗܠܒܬ ܫܡܥܝܬܘܢ ܡܢ ܟܗܢܐ ܕܝܢ، ܡܐܝܟܐ ܝܠܗ ܒܐܬܝܐ ܕܘܟܪܢܐ ܕܫܡܘܢܝ ܘܒܢܘܢ̈ܗ. ܐܚܘܢܘ̈ܬܝ، ܐܗܐ ܕܘܟܪܢܐ ܒܐܬܝܐ ܝܠܗ ܡܢ ܥܬܝܩܬܐ، ܡܢ ܟܬܒܐ ܕعهد القديم. ܐܝܢܐ ܠܐ ܛܒܥܬܐ ܕܦܪܣܒܝܬܪܝܐ ܐܘܢ ܕܩܡ ܢܟܠ ܠܗܘܢ ܡܢ ܓܘܗ ܡܪܬܝܢ ܠܘܬܪ ܘܟܠܒܝܢ ܘܙܘܝܢܓܠ ܘܘܣܠܝ، ܩܡ ܫܩܠܝ ܠܗܘܢ ܐܢܐ ܣܦܪ̈ܐ ܡܢ ܓܘܗ، ܝܐ ܩܪܚ ܠܗܘܢ ܣܦܪ̈ܐ ܩܢܘܢܝ̈ܐ. ܣܦܪܐ ܕܡܟܒܝܢ، ܡܩܒܝ̈ܐ، ܩܪܝܬܘܢ ܐܚܘܢܘ̈ܬܝ، ܡܝܬܘܢ ܛܒܥܬܐ، ܐܝܬ ܛܒܥܬܐ ܐܪܬܘܕܘܟܣܝܬܐ، it's called English, the Orthodox Bible Study. ܝܠܗ ܚܕܐ ܛܒܥܬܐ ܪܒܐ ܫܦܝܪܬܐ ܕܝܠܗ ܐܝܐ، ܘܓܘ ܕܐܝܐ ܡܫܟܚܝܬܘܢ ܐܝܐ ܒEnglish ܝܠܗ ܩܐ ܕܐܢܝ ܕܒܥܝ ܝܠܦܝ. ܐܘܦ ܙܐ ܡܫܟܚܝܬܘܢ ܓܘ ܛܒܥܬܐ ܩܬܘܠܝܩܝܬܐ، which is ܝܠܗ ܓܘ ܕܐܗܐ ܛܒܥܬܐ ܕܡܩܒܝ̈ܐ، ܟܬܒܐ ܕܡܩܒܝ̈ܐ ܘܕܝܗܘܕܝ ܒܪ ܣܝܪܐ، ܟܠܗ ܡܫܟܚܝܬܘܢ ܠܐܟܐ. ܐܢܝ ܕܩܡ ܢܟܠ ܠܗܘܢ ܡܪܬܝܢ ܠܘܬܪ ܘܩܡ ܦܠܛ ܠܗܘܢ ܟܠܗ ܡܢ ܟܬܒܐ ܩܢܘܢܝܐ، ܩܡ ܪܦܝ ܠܗܘܢ ܩܡ ܬܪܥܐ، ܐܡܪܐ ܠܐ ܝܢܐ، ܐܢܝ ܠܐ ܝܢܐ ܩܢܘܢܝ̈ܐ. ܝܥܢܝ ܚܕ ܒܪܢܫܐ ܘܕܘܬ ܠܗ ܡܠܝܘܢ̈ܐ ܒܚܫܐ ܝܢܐ ܒܬܪ ܗܕܟܐ ܢܒܝܐ ܕܓܠܐ. ܐܘܢ ܘܚܒܪ̈ܘܬܗ. So، ܐܝܐ ܝܠܗ ܡܠܦܢܘܬܐ ܕܐܘܢܓܠܝ̈ܐ ܘܦܪܣܒܝܬܪܝܐ ܐܝܟ ܕܝܘܚ ܒܚܙܝܐ. ܡܪܢ ܐܡܝܪܗ ܓܘ ܟܬܒܐ ܕܓܠܝܢܐ، ܗܘ ܕܫܐܦ ܚܕ ܚܒܪܐ ܡܢ ܟܬܒܐ ܕܢܒܝܘܬܐ، ܒܬ ܫܝܦܢ ܫܡܗ ܡܢ ܟܬܒܐ ܕܚܝ̈ܐ. So ܐܘܐ ܦܘܠܛ ܠܗ ܠܐ ܚܕ ܚܒܪܐ، ܦܘܠܛ ܠܗ ܣܦܪ̈ܐ ܡܢ ܓܘ ܥܬܝܩܬܐ ܦܝܫܐ ܝܗܘܐ ܒܣ ܐܓܪܬܐ ܕܡܪܝ ܝܥܩܘܒ، ܐܘܦ ܐܝܢ ܓܪܝܫܐ ܠܗܘܢ ܡܢ ܓܘ ܐܝܕܬܗ ܦܘܪܩܐ ܠܗܘܢ، ܘܟܬܒܐ ܕܓܠܝܢܐ ܙܐ ܒܥܝ ܦܠܛ ܗܘܐ ܠܗ. ܬܘܪܢܬܘ ܐܢܝ ܟܬܒ̈ܐ ܒܥܝ ܫܩܠ ܗܘܐ ܠܗܘܢ. ܣܒܒ ܡܪܝ ܝܥܩܘܒ ܗܡܙܘܡܐ ܝܠܗ ܒܣ ܦܘܠܚܢܐ ܘܗܝܡܢܘܬܐ، ܠܐ ܐܬܐ ܠܗ ܣܘܕܐ ܝܠܗ. ܠܘܬܪ ܣܒܒ ܚܠܡܬ ܩܡ ܚܙܐ ܠܗ ܩܐ ܣܛܢܐ ܕܝܠܗ ܒܐܡܪܐ، ܘܚܙܐ ܠܝ ܫܡܝܐ ܦܬܝܚܬܐ ܐܚܟܝ ܒܗܝܡܢܘܬܐ، which is by faith only، ܠܐ ܡܫܟܚܝܬܘܢ ܓܘ ܟܬܒܐ ܩܕܝܫܐ. It's not biblical. ܕܐܝ ܕܐܟܝ، so ܐܝܐ ܠܘܬܪ ܡܘܟܪܙܐ ܠܗ. Anyway، ܠܐ ܐܘܐ ܠܐ ܝܗܘܐ subject ܕܝܢ، ܒܣ ܩܕ ܝܕܥܝܬܘܢ ܡܐܝܟܐ ܝܠܗ ܒܐܬܝܐ ܐܗܐ ܬܫܥܝܬܐ ܡܘܠܝ ܫܡܗ، ܕܫܡܘܢܝ ܘܒܢܘܢ̈ܗ، ܝܠܗ كتاب سفر المكابيين، السفر الثاني المكابيين، ܣܒܒ ܐܝܬ ܬܪܝ ܡܩܒܝ̈ܐ ܓܘ ܐܪܬܘܕܘܟܣܝܬܐ ܝܠܗ ܬܠܬܐ، ܘܐܢܝ ܒܐܬܝܐ ܝܢܐ ܡܢ Septuagint translation، ܡܢ ترجمة السبعينية، ܐܚܢܢ ܓܘ ܛܒܥܬܐ ܒܠܫܢܐ ܐܪܡܝܐ ܐܝܬܠܢ، ܘܝܢܐ ܚܕ ܡܢ ܣܦܪ̈ܐ ܩܢܘܢܝ̈ܐ ܥܕܬܐ ܡܘܕܝܐ ܒܝܗ. So ܡܢ ܬܡܐ ܒܫܩܠܐ ܝܠܗ، ܒܫܩܠܐ ܝܢܐ ܬܫܥܝܬܐ ܕܐܗܐ ܩܕܝܫܬܐ ܘܒܢܘܢ̈ܗ ܘܕܐܠܝܥܙܪ، ܪܫܐ ܕܣܦܪ̈ܐ ܕܝܗܘܕܝ̈ܐ ܕܝܗܒ ܠܗ ܣܗܕܘܬܐ ܒܘܬ ܚܛܪ ܕܦܘܩܕܢܐ ܕܐܠܗܐ ܘܫܪܥܬ ܕܡܪܝܐ ܐܠܗܐ ܝܗܒܐ ܠܗ ܒܥܕܢܐ ܕܡܢܝ ܝܗܘܐ؟ ܒܥܕܢܐ ܕܐܢܛܝܟܘܣ ܡܠܟܐ ܪܫܝܥܐ، ܥܕܢܐ ܕܕܐܘܢ ܝܗܘܐ. ܘܗܘ ܩܕܡܝܐ ܝܗܒ ܠܗ ܣܗܕܘܬܐ ܝܗܘܐ ܐܠܝܥܙܪ، ܐܘ ܕܝܗܘܐ ܪܒܝܐ ܕܐܢܝ ܫܒܥܐ ܒܢܘܢ̈ܐ ܕܒܝܢ ܫܡܘܢܝ. ܐܘ ܕܝܗܘܐ ܗܘ ܣܗܕܐ ܩܕܡܝܐ ܕܩܡ ܝܗܒܠ ܠܗ، ܐܝܟ ܕܝܠܗ ܡܕܟܘܪܐ ܐܘܦ ܟܬܒܐ ܕܩܕܡܘܬܪ ܓܘ ܣܗܕ̈ܐ، ܫܡܥܝܬܘܢ ܕܣܦܪܐ ܐܝ ܡܕܟܪܚ ܠܗ ܐܠܝܥܙܪ ܡܠܦܢܐ ܕܝܗ. ܗܘ ܕܝܗܘܐ 90 ܫܢ̈ܐ ܕܛܠܒ ܠܗ ܡܢܗ ܐܢܛܝܟܘܣ ܕܐܟܠ ܡܢ ܒܣܪܐ ܕܚܙܘܪܐ، ܗܘ ܕܝܗܘܐ ܚܕ ܒܣܪܐ ܛܡܐ، ܘܝܗܘܐ ܚܕ، ܐܝ ܝܗܘܐ ܗܝ ܕܒܚܬܐ ܕܩܡ ܡܥܒܪ ܐܢܛܝܟܘܣ ܘܩܡ ܡܬܒ ܠܗ ܥܠ ܡܕܒܚܐ ܓܘ ܗܝܟܠܐ ܕܐܠܗܐ، ܐܚܘܢܘ̈ܬܝ، ܘܛܠܒ ܠܗ ܡܢ ܒܢܝ̈ ܝܣܪܝܠ ܦܪܡܝ ܕܒܚ̈ܐ ܘܐܟܠܝ ܡܢ ܒܣܪܐ ܕܚܙܘܪܐ. So ܪܒܐ ܝܗܒ ܠܗܘܢ ܣܗܕܘܬܐ ܒܘܬ ܚܛܪ ܕܦܘܩܕܢܐ ܕܐܠܗܐ ܘܢܡܘܣܐ ܕܝܗ، ܕܠܐ ܣܓܕܝ ܗܘܘ ܘܐܟܠܝ ܗܘܘ ܡܢܕܝ ܕܝܠܗ ܛܡܐ ܘܟܦܠ، ܘܗܕܟܐ ܝܠܦܚ ܡܢܗ ܐܚܢܢ ܕܠܐ ܥܒܕܚ ܗܘ ܡܢܕܝ ܕܝܠܗ ܛܡܐ ܘܟܦܠ ܘܚܠܛܐ ܘܚܛܝܬܐ، ܘܐܬܝܐ ܥܕܢܐ ܐܘܦ ܕܩܕܠܢ ܝܗܒܚ ܠܗ ܒܘܬ ܚܛܪ ܕܗܡܙܡܢ ܕܐܠܗܐ ܘܦܘܩܕܢܐ ܕܝܗ ܐܝܟ ܕܝܗܒ ܠܗܘܢ ܐܢܝ ܟܠܗ ܩܕܝܫ̈ܐ. So ܒܝܕܥܝܐ ܝܘܚ، ܐܠܝܥܙܪ ܝܗܘܐ 90 ܫܢ̈ܐ، ܝܗܘܐ ܪܫܐ ܕܣܦܪ̈ܐ، ܩܪܝܬܘܢ ܓܘ ܡܩܒܝ̈ܐ ܣܦܪܐ ܬܪܝܢܐ، ܩܦܠܐܘܢ 7، ܩܪܝܬܘܢ ܬܫܥܝܬܐ ܕܒܝܢ ܫܡܘܢܝ ܩܦܠܐܘܢ 7، ܘܬܫܥܝܬܐ ܕܐܠܝܥܙܪ ܩܦܠܐܘܢ 6. ܚܪܬܐ، ܐܚܘܢܘ̈ܬܝ، ܗܠܒܬ ܫܡܥܝܬܘܢ ܬܫܥܝܬܐ ܕܝܗ detail ܡܢ ܟܗܢ̈ܐ ܘܐܦܣܩܘܦ̈ܐ ܕܝܢ. ܕܥܪܚ ܠsubject ܕܝܢ ܕܝܠܗ ܥܘܢܝܬܐ ܕܩܢܟܐ ܒܩܠ ܣܗܕ̈ܐ ܕܒܪܐ، ܘܗܕܟܐ ܝܠܗ ܩܠܗ: ܫܡܥ ܗܕܐ ܟܠܟܘܢ ܥܡܡ̈ܐ، ܐܣܬܥܠܢ ܕܢܝܐܝܠ ܛܠ ܝܪܓܝ ܚܕ ܐܠܗܐ. ܐܝܟܢܐ ܚܙܝܬܐ ܝܠܗ ܐܘܪܐ؟ ܚܙܝܬܐ ܕܦܪܚ ܒܥܢܢ̈ܐ ܘܕܡܐ ܠܥܬܝܩ ܝܘܡܬܐ، ܘܫܘܠܛܢܐ ܫܡܝܐ ܘܐܪܥܐ. ܩܠܐ ܬܪܝܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܝܐ ܝܠܗ ܡܫܒܚ ܘܒܘܝܬܐ ܗܢܐ ܘܩܕܝܫܐ، ܕܐܝܬ ܒܢܒܝ̈ܐ ܘܫܠܝܚ̈ܐ، ܘܣܗܕ̈ܐ ܘܟܗܢ̈ܐ ܘܡܠܦܢ̈ܐ، ܡܬܩܡ ܒܦܛܪ ܩܘܕܫܐ، ܚܘܣܝܐ ܕܝܠܕܐ ܘܕܕܐ. ܫܘܪܝܐ ܐܝܬܠܗ، ܦܝܫܐ ܙܘܝܚܬܐ ܗܡܫܐ ܟܠ ܫܘܪܝܐ. ܚܪܬܐ ܐܝܬܠܢ ܐܘܢܓܠܝܘܢ ܕܡܬܝ ܝܠܗ، ܩܦܠܐܘܢ 10، ܓܪܓܐ ܕ16، ܥܘܢܝܬܐ ܕܪ̈ܙܐ، ܡܢ ܣܦܩ، ܗܘ ܕܝܠܗ ܗܘ ܫܘܚܠܦܐ ܩܕܡܝܐ ܓܘ ܩܠܐ ܕܥܘܕܪܢܐ ܕܕܝܪܐ ܥܠܝܬܐ، ܘܗܕܟܐ ܝܠܗ ܩܠܐ: ܕܢܨܝܒܢ ܒܒܝܬܐ ܕܡܪܝܐ. ܐܗܐ ܩܠܐ ܐܚܘܢܘ̈ܬܝ ܒܡܢ ܣܦܩ، ܥܘܢܝܬܐ ܕܪ̈ܙܐ، ܠܐ ܝܠܗ ܚܡ، ܣܒܒ ܓܪܓܐ ܒܘܫ ܝܪܝܟܐ ܝܠܗ. ܐܝܬ ܬܪܝ options ܡܨܝܬܘܢ ܙܡܪܝܬܘܢ ܐܗܐ ܩܠܐ ܒܝܗ. ܚܕ ܩܠܐ ܕܗܝܟܠܐ، ܗܝܟܠܐ ܕܐܠܗܐ ܐܝ ܕܝܠܗ ܒܐܠܗܐ ܡܠܬܐ، ܘܬܪܝ ܡܪܝܐ ܥܕܬܟ. ܓܪܒܚ ܩܕܡܝܬܐ ܒܙܡܪܚ ܠܗ ܒܩܠܐ ܕܗܝܟܠܐ ܕܐܠܗܐ ܘܚܙܚ ܕܐܟܝ ܦܠܚܢ. ܕܢܨܝܒܢ ܒܒܝܬܐ ܕܡܪܝܐ، ܐܝܟ ܕܗܘ ܦܪܕܝܣܐ ܒܓܘ ܥܕܬܐ ܕܩܘܕܫܐ، ܦܩܚ̈ܐ ܪ̈ܓܝܓܐ ܡܠܝ ܥܘܕܪܢܐ، ܕܬܘܝܬܐ ܝܟܘܢ ܐܬܠܝܛܐ ܕܡܫܝܚܐ، ܘܗܘܝܐ ܕܪܝܚܐ ܒܣܝܡܐ ܕܢܨܚܢܐ ܝܟܘܢ ܚܘܬ ܕܘܟܐ. ܗܦܟܘܢ ܡܬܩܕܫ ܕܟܠܐ ܡܫܝܚܐ ܕܩܛܠܬܘܢ. ܘܐܣܝܘܬܐ ܠܚܘܬ ܟܝܘܢ ܗܡ ܣܪܝܚܝܬܘܢ، ܐܠܐ ܡܐ ܕܟܠܝ ܠܗ ܕܚܫܝܟܘܢ ܒܫܘܒܚܐ ܡܐ ܦܪܓܝܬܘܢ. ܒܥܒܕ ܟܫܦ ܡܢ ܡܪܐ ܕܟܠܐ ܢܚܘܢ ܢܦܫܬܐ. ܚܙܝܬܘܢ ܟܡܐ ܥܣܩܐ ܝܗܘܐ ܙܡܪܬܐ ܕܗܝܟܠܐ ܕܐܠܗܐ، ܐܝܢܐ ܗܘ ܕܡܨܐ ܙܡܪ ܛܘܒܐ ܐܠܗ. ܩܠܐ ܬܪܝܢܐ ܒܩܠܐ ܕܡܪܝܐ ܥܕܬܟ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܐܝܟ ܕܗܘ ܦܪܕܝܣܐ ܒܓܘ ܥܕܬܐ ܕܩܘܕܫܐ، ܦܩܚ̈ܐ ܪ̈ܓܝܓܐ ܡܠܝ ܥܘܕܪܢܐ، ܕܬܘܝܬܐ ܝܟܘܢ ܐܬܠܝܛܐ ܕܡܫܝܚܐ، ܘܗܘܝܐ ܕܪܝܚܐ ܒܣܝܡܐ ܕܢܨܚܢܐ ܝܟܘܢ ܚܘܬ ܕܘܟܐ. ܗܦܟܘܢ ܡܬܩܕܫ ܕܟܠܐ ܡܫܝܚܐ ܕܩܛܠܬܘܢ. ܒܐܣܝܘܬܐ ܚܘܬ ܟܝܘܢ ܗܡ ܣܪܚܝܬܘܢ، ܐܠܐ ܡܐ ܕܟܠܝ ܠܗ ܝܟܘܢ ܕܚܫܝܟܘܢ ܒܫܘܒܚܐ ܡܐ ܦܪܓܝܬܘܢ. ܒܥܒܕ ܟܫܦ ܡܢ ܡܪܐ ܕܟܠܐ ܢܚܘܢ ܢܦܫܬܐ. ܐܚܘܢܘ̈ܬܝ، ܐܢ ܠܐ ܡܨܝ ܠܘܟܘܢ ܙܡܪܝܬܘܢ ܠܗ، ܡܨܝܬܘܢ ܐܡܪܝܬܘܢ ܠܗ ܒܩܠܐ ܡܫܚܐ، ܐܝܢܐ ܒܩܠܐ ܕܡܢ ܣܦܩ ܠܐ ܝܠܗ ܚܡ، ܐܝܟ ܕܐܡܪܢ. ܘܗܠ ܠܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܚܠܩܬܐ، ܘܥܐܕܐ ܘܕܘܟܪܢܐ ܕܠܥܙܪ، ܐܠܝܥܙܪ ܟܬܒܐ ܣܦܪܐ، ܗܘ ܕܒܘܬ ܚܛܪ ܕܦܘܩܕܢ̈ܐ ܘܗܡܙܡܢ ܕܐܠܗܐ ܘܕܫܡܘܢܝ ܘܒܢܘܢ̈ܗ، ܕܘܟܪܢܐ ܠܒܘܪܟܬܐ ܐܢܝ ܕܩܘܒܠ ܠܗܘܢ ܚܫܐ ܡܢ ܐܢܛܝܟܘܣ ܪܫܝܥܐ، ܒܫܢܬܐ ܕ166 ܠ170 ܡܢ ܩܕܡ ܡܫܝܚܐ. ܕܘܟܪܢܐ ܗܘܐ ܠܒܘܪܟܬܐ ܠܘܟܘܢ. ܙܝܚܚ ܠܗ ܐܚܢܢ ܐܚܘܢܘ̈ܬܝ ܩܐ ܡܕܥܢܘܬܐ ܕܘܟܪܢܐ ܕܒܝܢ ܫܡܘܢܝ ܬܪܝ ܓܗ̈ܐ ܓܘ ܫܢܬܐ، ܚܕ ܕܥܬܝܩܬܐ ܙܝܚܐ ܗܘܐ ܠܗ، ܘܚܕ ܕܚܕܬܐ ܙܝܚܐ ܠܗ، ܣܒܒ ܝܠܗ ܒܘܬ ܚܛܪ ܕܡܠܬܐ ܕܐܠܗܐ ܟܠ ܣܗܕ̈ܐ ܘܩܕܝܫ̈ܐ ܒܬ ܗܘܝ ܠܗܘܢ ܣܗܡܐ ܓܘ ܡܠܟܘܬܐ. ܗܘ ܚܝܠܐ ܕܦܠܚ ܠܗ ܓܘ ܕܐܢܝ ܩܕܝܫ̈ܐ ܘܩܝܪܬܟܪܘܬܐ ܥܠ ܡܠܬܐ ܕܐܠܗܐ ܘܥܠ ܗܡܙܡܢ ܕܐܠܗܐ ܘܢܡܘܣܐ ܕܐܠܗܐ، ܦܠܚܐ ܐܘܦ ܓܘܢ ܐܘܦ ܐܚܢܢ ܕܕܡܟ ܐܠܗ ܒܟܠ ܦܘܠܚܢ̈ܐ، ܘܚܝܠܐ ܕܦܠܚ ܠܗ ܓܘܗ ܦܠܚ ܓܘܢ ܩܐ ܚܩܪܐ ܕܫܡܗ. ܒܪܝܟܐ ܝܠܗ ܘܣܓܝܕܐ ܝܠܗ ܘܫܟܝܪܐ ܝܠܗ ܫܡܗ ܕܦܝܫ ܠܗ ܚܩܝܪܐ ܓܘ ܙܕܝܩ̈ܐ ܘܩܕܝܫ̈ܐ ܕܝܗ ܘܡܗܘܡܢ̈ܐ ܕܝܗ. ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܕܘܟܪܢܐ ܕܙܕܝܩ̈ܐ ܠܒܘܪܟܬܐ، ܘܗܘܐ ܓܘ ܒܬܘܢܘܟܘܢ ܘܓܘ ܥܕܬܬܢ، ܐܡܝܢ.